লভিবে আপন তার কথা সব যেতে কর্ণরে শুনিব মন কথা মনে রখি পরীক্ষা করিব পুଣି রামଙ୍କୁ কহন্তে জনক রাজন ଆଜିଠାରୁ ଝିଅକୁ ମୋ ଦେଉଅଛି ଦାନ ସ୍ନେହ ଆଦରରେ ବାପ ପୋଷିବ ତାହାକୁ ମାର୍ଜିନ କରିବ ସଦା ତାହାର ଦୋଷ ଏତେ କହି ଜନକ ଯେ ମୌନ ରହିଲେ ଦଶରଥଙ୍କ ବିନୟ ନମସ୍କାର କଲେ ସଭାଜନେ ଶୁଣିଣ ଯେ କଲେ ଧନ୍ୟ ଧନ୍ୟ